ဇူးပါ။ မင်္ဂလာပါ။ မင်္ဂလာပါ။ ကျွန်တော် ဒေါ်လာနေနေတာ ဖြစ်ပါတယ်။ ဟဲလေ ဟဲလေ ပြောချိုတယ် I never really know what's going on. Look at me sometimes like all you want to do is run. Hear me out, hear me out. It's all the things you never show. There are the things I want to know. Secrets start in your heart so slow. But if you don't wanna tell me now, I guess I'll never know. Losing almost all my energy. It's getting hard to talk to you, and I'm the only one who speaks. It's all the things you never show. There are the things I want to know. Secrets start in your heart so slow. But if you don't wanna tell me now, I guess I'll never know. Here we go, turning all the wrongs into rights. Here we go, you could take me there tonight. Whoa, this life is all we know. Whoa, I can't stay if you can't let it go. I never really know what's going on. And even when you're next to me, I feel like you were gone. It's all the things you never show. There are the things I want to know. Secrets start in your heart so slow. But if you don't wanna tell me now, I guess I'll never know. But if you don't wanna tell me now, I guess I'll never know. ကျွန်တော်တော့ ချစ်လို့လွယ်ပါတယ်။ ဟာ လိပ်နေ။ နောက်နေ့က ဘာစားမလဲ။ ဘာစားမလဲ။ ဟမ် ဘာစားမလဲ။ နိုင်တို့ နိုင်တို့ပဲ နိုင်တို့ပဲ။ အဲ နိုင်တို့ပဲ။ နိုင်တို့ နိုင်တို့ ထပ်တိုး လေးပွဲ။ ဟုတ်။ နေရလား မသိ။ ဟုတ်လား။ ဟုတ်လား။ စားပါပြီ။ အဲ့လို တော်တော်စားနေပါပြီ။ တော်တော်စားနေပါပြီ။ ငါမစားရင်လည်းပေါ့ကွာ။ နန်းကြီးသုပ်ပါ၊ မြသော်တာ၊ ရွှေတောင်မြသော်တာ နန်းကြီးသုပ်။ အာ လုံးဝ shit ကောင်းပါလေ။ ပြောတာ စားချင်တာ သိစေချင်တာ စားတာ။ နှစ်ပွဲတော့စားမယ်။ ယောက်ျားရော ထမင်းတော့။ ဒါလေးပြန် ပုံစံကြီးရတယ်။ အေး ကျွန်တော်တို့ ဟိုဘက်က တစ်ပွဲစီစားပြီးတော့ မတင်းနိုင်လို့ နောက်ထပ်တစ်ပွဲစားပါပြီ။ ကိုစည်သူကအရမ်းစားပဲ၊ ပန်းကန်ပုံနေပြီ။ ပန်းကန်ပုံနေပြီ။ တစ်ပွဲပဲစားရတယ် အခုမှ။ ကိုစည်သူကအရမ်းစားပဲ။ ကျုံးမှာ ပန်းကန်တွေထည့်လိုက်တယ် ပြီးမှ။ ကိုစည်သူကနင်းတာဝါးတယ်ပြန်။ စားတာသုံးပန်းကန်တော့ပါ၊ ဘယ်နှစ်ပန်းကန်လဲ။ ဟိုမှာလေးပန်းကန်၊ ဒါနဲ့ဆိုငါးပန်းကန်။ စားတော့ငါးပန်းကန်။ ဒါစားပါ။ ရရစားစား။ နော်။ စားတော့ပါ။ ကြားရစား။ အားလုံးပေါင်းပေါ့။ အားလုံးပေါင်း။ အားလုံးပေါင်း။ အားလုံးပေါင်းစားတယ်။ ဩလို့။ ကဲ ဟိုစားတော့ပြီးတော့ ပြန်မတော့မယ်။ တော့နင်းနဲ့စားတယ်။ နင်းမဲ့စားမယ်။ စီစဉ်ရ။ ဆိုရင်ပြီးဆုံးသွားပါပြီ။ နောက်တစ်ပတ်မှာပဲ ပြန်ပြီးတော့တွေ့ကြပါမယ်။ ဟာ ကျေးဇူးတင်ပါတယ်။ ဆုံးထိကြည့်ရှုပေးလို့။ ဒါပါပဲဗျာ။